ໄປຕະຫຼາດຕອນເຊົ້ານີ້ພີ່ນ້ອງເອີຍ ຕົວເອງຈັກຊິວ່າຈັ່ງໃດເນາະ ແບບວ່າຫຼົງກົນແມ່ຄ້າເນາະ ຫຼົງກົນແມ່ຄ້າ ຫຼົງກົນເຂົາ ວິທີເຂົາຂາຍເນາະ ແຕ່ຕົວເອງຄິດວ່າຮູ້ຕົນລາວເນາະ ບໍ່ທັນເຂົາແໝ ບໍ່ທັນແມ່ຄ້າ ລາວກະ ແມ່ຄ້າກະອາຍຸຫຼາຍຢູ່ ລາວຂາຍເຂົ້າຕົ້ມ ເຂົ້າຕົ້ມມັດເນາະ ລາວວ່າຊື້ຊ່ອຍຍາຍແດ່ ເຫຼືອຖົງສຸດທ້າຍ ເຫຼືອຖົງສຸດທ້າຍ ເພິ່ນວ່າ ລາວກະ ໂອ້ ເຫັນລາວກະ ເຫັນແມ່ຄ້າກະອາຍຸຫຼາຍແລ້ວເນາະ ຕົວເອງກະຮູ້ຕົນເນາະ ຕົວເອງກະໄປຊື້ຊ່ອຍຖົງສຸດທ້າຍ ຖົງມີ 20 ບາດເນາະ ຕົວເອງກະໄປຊື້ ພໍຊື້ເປັນທີ່ຮຽບຮ້ອຍແລ້ວ ຕົວເອງກະຍ່າງໄປຊື້ກັບເຂົ້າ ວົນໄປວົນມາແຫຼະ ແລ້ວກະມາວົນໝ່ອງເກົ່າອີກ ວົນໝ່ອງເກົ່າອີກ ກະຍັງບໍ່ແລ້ວອີກ ວ່າຖົງສຸດທ້າຍ ຖົງສຸດທ້າຍ ຊື້ຊ່ວຍຍາຍໜ້ອຍວ່າຊັ້ນ ຖົງສຸດທ້າຍວ່າຊັ້ນ. ອ້າວ ຕົວເອງຊື້ໄປມື້ກີ້ນີ້ຍັງບໍ່ແມ່ນຖົງສຸດທ້າຍບໍ? ຕົວເອງກະເກົາຫົວແລ້ວ ໂອ້ ບໍ່ໄຫວ ບໍ່ໄຫວ ບໍ່ທັນເຂົາອີ່ຫຼີນີ້ ຕົວເອງບັດຊື້ຊ່ອຍແລ້ວ ຖົງສຸດທ້າຍເນາະ ອໍ ສຸດທ້າຍບໍ່ທັນເຂົາ ຍ່າງວົນໄປວົນມາກໍຍັງວ່າຖົງສຸດທ້າຍ ຖົງສຸດທ້າຍ ຊື້ຊ່ວຍຍາຍໜ້ອຍວ່າຊັ້ນ ຖົງສຸດທ້າຍແລ້ວວ່າຊັ້ນ ໂອ້ ຕົວເອງກໍຈັບມັບຈ່າຍປັບແລ້ວ ສຸດທ້າຍບໍ່ທັນແມ່ຄ້າເຂົາເນາະ ແມ່ຄ້າເຂົາຖືວ່າດີເຕີບເນາະ ເຂົາວ່າຖົງສຸດທ້າຍ ສຸດທ້າຍ ສຸດທ້າຍແຕ່ເຊົ້າຈົນ 11 ໂມງກໍຍັງຖົງສຸດທ້າຍ ຖົງສຸດທ້າຍ.